नमस्कार जय जगन्नाथ आम चैनल को आपण मानकु बहुत बहुत स्वागत। सांग माने जेमिति प्रकृति आमको भल एवं खराब समय आसीबा पूर्वरु किछि विशेष संकेत देई थाए, ठीक सही परी भगवान शिवशंकर निजर भक्त मानकु अनेक संकेत देई थांती। भगवान शिव तांका भक्तंक पूजा पाठरे खूब शीघ्र प्रसन्न होई थांती। सेइथिपाई तांकु भोला बाबा मध्य कहा जाए। भगवान जो भक्तंक उपरे प्रसन्न हुंती तांकु स्वप्न रे देखा देई थांती किंबा किछि संकेत माध्यम रे निजर अस्तित्व को से जाहिर करि थांती। एही सबु संकेत माध्यम रे महादेव निज भक्तंकु जणाई थांती कि एबेठारु तांक भक्त मानकर दुखर दिन गुड़िक समाप्त हेब, धन संबंधी समस्त असुविधा दूर होई जिव। भगवान शिवशंकर स्वप्न किंबा किछि संकेत माध्यम रे निज भक्त मानकु जणाई थांती कि से प्रसन्न अछंती। आज एही वीडियो रे मु सेही परी 15टी संकेत विषय रे कहिबी। सबु किछि जानिबा पई वीडियोटी को स्किप न करी शेष पर्यंत निहाती देखंतु एवं चैनल टी को सब्सक्राइब करी श्रद्धा और भक्तिर सह कमेंट बॉक्स रे हर हर महादेव निश्चय लिखंतु। सांग माने जदि श्रावण मासरे आपणंकु एही 15टी संकेत मध्यरु किछि भी संकेत मिलुअछि तेबे बुझी जांतु जे महादेव आपणंक सांगरे अछंती एवं से आपणंक पूजा पाठरे प्रसन्न अछंती। सांग माने ए वर्ष 11 जुलाई ठारू श्रावण मास आरंभ होई 9 अगस्त को श्रावण मास समाप्त हेब। सांग माने जदि आपण स्वप्न रे कौनसी देवादेवी को दर्शन करुछंती तो एहार अर्थ आपण निज जीवन रे थिबा समस्त समस्या रु मुक्ति पाइबा को जाउछंती। सांग माने स्वप्न रे बेले बेले एमिति किछि जिनिस आमे देखु जहा भविष्यत रे किछि घटना घटिबार संकेत देई थाए। जदि आपण को स्वप्न रे भगवान शिवंक सह जड़ित किछि वस्तुर दर्शन हेउछि तेबे एहार सीधा सीधा अर्थ जे भगवान शिवंक आशीर्वाद आपणक उपरे रहिछि। मनुष्य सह घटिबाकू जाउथिबा किछि घटनार संकेत भगवान स्वप्न माध्यम रे देइथांती। जदि खराब दिन समाप्त हेबार अछि तेबे आपणकू किछि संकेत मिलिथाए एवं जदि किछि संकट आसीबार अछि तेबे मध्य भगवान आपणकू किछि संकेत देइथांती। एबे चालंतु जानिबा स्वप्न रे केउ सबु संकेत मिलिबा अत्यंत शुभ होइथाए। जो व्यक्ति को एही 15टी संकेत मिलिथाए तेबे से बुझीजिबा दरकार जे महादेव तांको पूजा पाठरे अत्यंत प्रसन्न अछंती एवं आपणकू धनवान हेबारु केही भी अटकाई पारिबे नाही। नंबर 1 हेउछि जदि षंढ आपणक घर को श्रावण मासरे आसी थाए तो एहार अर्थ महादेव आपणक पूजारे प्रसन्न अछंती। षंढ को नंदी महाराज मध्य कहा जाए। नंदी हेउछंती भगवान शिवंकर वाहन। नंदी को भगवान शिवंकर द्वारपाल मध्य कहा जाए। नंदी को बुद्धि और ज्ञानर प्रतीक माना जाए। शिव मंदिर बाहरे नंदी महाराज सर्वदा विराजमान होइथांती, किंतु जदि श्रावण मासरे नंदी महाराज आपणक गृह को आसुछंती तेबे एहार सीधा अर्थ जे महादेव आपणक उपरे संतुष्ट अछंती। तेणु जदि श्रावण मासरे नंदी आपणक घर को आसंती तेबे तांकु तिलक लगाई किछि मिठा जिनिस निश्चय खुआइबे। नंबर 2 जदि श्रावण मासरे कौनसी भी दिन आपणकू स्वप्न रे शिवलिंग दर्शन हुए तेबे आपण बुझी जांतु जे आपणक दुखर दिन समाप्त हेबाकू जाउछि। भगवान आपणक पूजा पाठरे अत्यंत प्रसन्न अछंती। तेणु शिवंकु निष्ठार सह पूजा निश्चित करंतु। नंबर 3 जदि श्रावण मासरे हठात आपणक घरे कला रंगर साप बाहरे तो एहार अर्थ महादेव स्वयं आपणकू दर्शन देबाकू आसीछंती। एमितिरे से साप को मारिबे नाही, ताकू घौड़ाई देबे।
ଶ୍ରାବଣ ମାସଟି ଅତ୍ୟନ୍ତ ପବିତ୍ର ମାସ ଅଟେ। ମହାଦେବଙ୍କ ପୂଜାପାଠ ପାଇଁ ଏହି ମାସଟିକୁ ସର୍ବଶ୍ରେଷ୍ଠ ମାନାଯାଏ। ଏହି ମାସରେ ମହାଦେବ ଧରାପୃଷ୍ଠରେ ଅବତରଣ କରନ୍ତି। ସ୍ୱପ୍ନରେ ଯଦି କେହି ମନ୍ଦିରରେ ନାଗନାଗୁଣୀର ଯୋଡ଼ା ଦେଖିବାକୁ ଅତ୍ୟନ୍ତ ଶୁଭ ମାନାଯାଏ। ଏହାର ଅର୍ଥ ଶିବ ଆପଣଙ୍କ ଉପରେ ପ୍ରସନ୍ନ ଅଛନ୍ତି। ଏହା ବ୍ୟତୀତ ଯଦି ଶ୍ରାବଣ ମାସରେ ଆପଣଙ୍କ ଗୃହରେ ଚାତକ ପଶି ଆସି ବସେ ତେବେ ଏହା ମଧ୍ୟ ଶୁଭ ସଂକେତ ଅଟେ। କୁହାଯାଏ ଯେ ଏହି ପକ୍ଷୀକୁ ଦେଖିସାରିବା ପରେ ହିଁ ଶ୍ରୀରାମ ରାବଣଙ୍କୁ ପରାସ୍ତ କରିଥିଲେ। ନମ୍ବର 5 ହେଉଛି ଯଦି ଶ୍ରାବଣ ମାସରେ ସକାଳୁ ସକାଳୁ ଆପଣଙ୍କୁ ଡମ୍ବୁରୁ କିମ୍ବା ଘଣ୍ଟିର ଶବ୍ଦ ଶୁଣାଯାଏ ତେବେ ଏହାକୁ ମଧ୍ୟ ଅତ୍ୟନ୍ତ ଶୁଭ ମାନାଯାଏ। ଏହାର ଅର୍ଥ ଭଗବାନ ଶିବ ଆପଣଙ୍କ ଉପରେ ପ୍ରସନ୍ନ ଅଛନ୍ତି ଏବଂ ଖୁବ୍ ଶୀଘ୍ର ଆପଣଙ୍କ ଦୁଃଖର ଦିନଗୁଡ଼ିକ ସମାପ୍ତ ହେବାକୁ ଯାଉଛି। ନମ୍ବର 6 ଯଦି ଶ୍ରାବଣ ମାସରେ ସ୍ୱପ୍ନରେ ଆପଣ ଶିବଲିଙ୍ଗ ଦେଖୁଛନ୍ତି ତେବେ ବୁଝିଯାଆନ୍ତୁ ମହାଦେବ ଆପଣଙ୍କ ଉପରେ ପ୍ରସନ୍ନ ଅଛନ୍ତି। ସ୍ୱପ୍ନରେ ଧଳା ରଙ୍ଗର ଶିବଲିଙ୍ଗ ଦର୍ଶନ କରିବାକୁ ଅତ୍ୟନ୍ତ ଶୁଭ ମାନାଯାଏ। ଧଳା ରଙ୍ଗ ଶାନ୍ତି ଓ ଆଧ୍ୟାତ୍ମିକର ପ୍ରତୀକ ଅଟେ। ଏହାର ଅର୍ଥ ଆପଣ ଆର୍ଥିକ ଉନ୍ନତି କରିବା ସହ ଆଧ୍ୟାତ୍ମିକ ଉନ୍ନତି ମଧ୍ୟ କରିବେ। ଏହାର ଅର୍ଥ ମହାଦେବ ଆପଣଙ୍କ ଉପରେ ପ୍ରସନ୍ନ ଅଛନ୍ତି। ଆଗକୁ ଆପଣଙ୍କୁ ସମସ୍ତ କାର୍ଯ୍ୟକ୍ଷେତ୍ରରେ ସଫଳତା ନିଶ୍ଚିତ ପ୍ରାପ୍ତ ହେବ। ସ୍ୱପ୍ନରେ ଶିବଲିଙ୍ଗ ଦେଖିବା ଅର୍ଥ ଆପଣଙ୍କ ଜୀବନରେ ଥିବା ସମସ୍ତ ସମସ୍ୟାଗୁଡ଼ିକ ଖୁବ୍ ଶୀଘ୍ର ଅନ୍ତ ହେବାକୁ ଯାଉଛି। ଯଦି ଆପଣଙ୍କୁ ସ୍ୱପ୍ନରେ ଶିବଲିଙ୍ଗର ଦର୍ଶନ ହେଉଛି ତେବେ ଆପଣ ପୂଜାପାଠ କରିବା ସହ ଶିବଙ୍କ ମନ୍ତ୍ରକୁ ମଧ୍ୟ ନିଶ୍ଚିତ ଜପ କରନ୍ତୁ। ନମ୍ବର 7 ହେଉଛି ସ୍ୱପ୍ନରେ ଭସ୍ମ ଅର୍ଥାତ୍ ପାଉଁଶ ଦେଖିବା। ଭସ୍ମର ସ୍ୱପ୍ନ ଦେଖିବାକୁ ଶୁଭ ମାନାଯାଏ। ଭସ୍ମକୁ ମହାଦେବ ନିଜ ଅଙ୍ଗରେ ଲଗାଇଥାନ୍ତି। ଏହାର ଆପଣଙ୍କ ଜୀବନର କଷ୍ଟ ଯନ୍ତ୍ରଣା ଖୁବ୍ ଶୀଘ୍ର ଦୂର ହେବ। ନମ୍ବର 8 ହେଉଛି ମାଛର ସ୍ୱପ୍ନ। ଯଦି ଶ୍ରାବଣ ମାସରେ ଜଳରେ ପହଁରୁଥିବା ମାଛକୁ ଆପଣ ସ୍ୱପ୍ନରେ ଦେଖୁଛନ୍ତି ତ ଏହାକୁ ଅତ୍ୟନ୍ତ ଶୁଭ ବୋଲି କୁହାଯାଏ। ଏହି ସ୍ୱପ୍ନ ଅର୍ଥ ଆପଣଙ୍କ ଜୀବନ ବଦଳିବାକୁ ଯାଉଛି। ଆପଣଙ୍କ ବନ୍ଦ ଭାଗ୍ୟର ତାଲା ଖୋଲିବାକୁ ଯାଉଛି। ଦୁର୍ଭାଗ୍ୟ ସୌଭାଗ୍ୟରେ ବଦଳିବାକୁ ଯାଉଛି। ମାଛର ପହଁରିବା ଦେଖିବା ଧନ ଆଗମନର ସଂକେତ ଅଟେ। ନମ୍ବର 9 ହେଉଛି ସ୍ୱପ୍ନରେ ମହାଦେବଙ୍କୁ ତାଣ୍ଡବ କରିବାର ଦେଖିବା। ଏହା ଆପଣଙ୍କ ପାଇଁ ଶୁଭ ନୁହେଁ। ଏହି ସ୍ୱପ୍ନ ଅଶୁଭ ଅଟେ। ଏହାର ଅର୍ଥ ଆପଣଙ୍କ ଉପରେ କୌଣସି ବିପଦ ଆସିବାକୁ ଯାଉଛି। ଶତ୍ରୁ ସମ୍ବନ୍ଧୀୟ କିମ୍ବା ବାଦ ବିବାଦ ସମ୍ବନ୍ଧୀୟ ବିପଦର ଆପଣ ସାମ୍ନା କରିପାରନ୍ତି। ଏହାର ଅନ୍ୟ ଏକ ଅର୍ଥ ହେଉଛି ଆପଣ ଏମିତି କିଛି ଭୁଲ କରିଛନ୍ତି ଯେଉଁଥିପାଇଁ କି ମହାଦେବ ଆପଣଙ୍କ ଉପରେ କ୍ରୋଧିତ ଅଛନ୍ତି। ଯଦି ଆପଣ ଏହି ସ୍ୱପ୍ନ ଦେଖୁଛନ୍ତି ତେବେ ନିଶ୍ଚିତ ହିଁ ଶିବ ମନ୍ଦିରକୁ ଯାଇ ଶିବଙ୍କୁ ପୂଜା କରନ୍ତୁ ଏବଂ ମହାଦେବଙ୍କୁ କ୍ଷମା ପ୍ରାର୍ଥନା କରନ୍ତୁ। ନମ୍ବର 11 ହେଉଛି ଯଦି ଆପଣ ସ୍ୱପ୍ନରେ ଶିବ ମନ୍ଦିର ଦେଖନ୍ତି ତେବେ ଏହା ଅତ୍ୟନ୍ତ ଶୁଭ ସଂକେତ ଅଟେ। ଆପଣଙ୍କ ପୂଜାରେ ମହାଦେବ ସନ୍ତୁଷ୍ଟ ଅଛନ୍ତି। ଖୁବ୍ ଶୀଘ୍ର ଆପଣଙ୍କର ସମସ୍ତ ମନୋକାମନା ପୂର୍ଣ୍ଣ ହେବ। ନମ୍ବର 12 ହେଉଛି ସ୍ୱପ୍ନରେ ନନ୍ଦୀ ମହାରାଜଙ୍କୁ ଦେଖିବା। ଏହା ମଧ୍ୟ ଏକ ଶୁଭ ସଂକେତ ଅଟେ। ଏହାର ଅର୍ଥ ଖୁବ୍ ଶୀଘ୍ର ଆପଣଙ୍କର ମନୋକାମନା ପୂରା ହେବ ଏବଂ ଆପଣଙ୍କର ଆର୍ଥିକ ସ୍ଥିତି ମଧ୍ୟ ମଜବୁତ ହେବ। ନମ୍ବର 13 ହେଉଛି ସ୍ୱପ୍ନରେ ତ୍ରିଶୂଳ ଏବଂ ରୁଦ୍ରାକ୍ଷ ଦେଖିବା। ଏହା ମଧ୍ୟ ଅତ୍ୟନ୍ତ ଶୁଭ ସଂକେତ ଅଟେ। ନମ୍ବର 14 ସ୍ୱପ୍ନରେ ଗଙ୍ଗା ନଦୀ ଦେଖିବା ମଧ୍ୟ ଅତ୍ୟନ୍ତ ଶୁଭ ଅଟେ। ଏହାର ଅର୍ଥ ମହାଦେବ ଆପଣଙ୍କ ଉପରେ ପ୍ରସନ୍ନ ଅଛନ୍ତି। ମହାଦେବଙ୍କ ଜଟାରୁ ତ ଗଙ୍ଗା ବାହାରିଛି ବୋଲି ସମସ୍ତେ ଜାଣନ୍ତି। ନମ୍ବର 15 ହେଉଛି
ସ୍ୱପ୍ନରେ କୌଣସି ସାଧୁ ସନ୍ଥକୁ ଦେଖିବା। ସ୍ୱପ୍ନରେ କୌଣସି ସାଧୁ ସନ୍ଥକୁ ଦେଖିବା ମଧ୍ୟ ମହାଦେବଙ୍କୁ ଦର୍ଶନ କରିବା ସହ ସମାନ। କାରଣ ମହାଦେବ ସାଧୁସନ୍ଥଙ୍କ ଛଦ୍ମବେଶରେ ତାଙ୍କ ଭକ୍ତକୁ ଦେଖା ଦିଅନ୍ତି। ତେବେ ସାଙ୍ଗମାନେ, ଆଶା କରୁଛି ଆଜିର ଭିଡ଼ିଓଟି ଆପଣମାନଙ୍କୁ ନିଶ୍ଚିତ ଭାବରେ ଭଲ ଲାଗିଥିବ। ଯଦି ଭଲ ଲାଗିଛି ତାହେଲେ ଲାଇକ୍ କରନ୍ତୁ, ସେୟାର କରନ୍ତୁ। ଆମ ଚ୍ୟାନେଲକୁ ଯଦି ସବସ୍କ୍ରାଇବ୍ କରିନାହାନ୍ତି ତାହେଲେ ସବସ୍କ୍ରାଇବ୍ କରିଦିଅନ୍ତୁ ଏବଂ କମେଣ୍ଟ ବକ୍ସରେ ହର ହର ମହାଦେବ ନିଶ୍ଚୟ ଲେଖନ୍ତୁ।